ຍິນດີຕ້ອນຮັບເຂົ້າສູ່ຊ່ອງນ້ອງຕຸກຕາ. ມື້ນີ້ຈິໂດະຍ່າງເຂົ້າໄປນາຜູ້ດຽວ ເພາະວ່າລົດຈັກຫັ້ນນະ ແມ່ເຂົ້າໄປກ່ອນແຕ່ເຊົ້າ ລະອັນນີ້ໃຫ້ຕາມມາສົ່ງຢູ່ນີ້ ເພາະວ່າເສັ້ນທາງເຂົ້າໄປມັນລຳບາກ ເພາະວ່າລົດເຂົາເຈົ້າແກ່ຫີນແກ່ຊາຍ ມັນເປັນລົດ 10 ລໍ້ອີ່ຫຍັງ ເຂົາຂີ່ຜ່ານໄປຂີ່ຜ່ານມາ ມັນກໍເລີຍແບບຍາກ ທາງເປື້ອນ. ແລ້ວຜູ້ໃດ? ຜູ້ແອມ ຜູ້ແມ່ ຕາສູງ. ນີ້ ຖ້າເບິ່ງ ເບິ່ງເດີ ຖ້າເບິ່ງ ເຂົາຈະຂັບໄປ. ອັນນີ້ເຮົາ ນ້ອງຕຸກຕ້ອງໄດ້ຍ່າງໄປໄດ໋ ຍ່າງອັນນີ້ໄປນາໄກບໍ່ ໄກໄດ໋. ປົກກະຕິລົດຈັກໄປເດ້ ລົດຈັກແບບກະຊິຕາຢ້ານແດ່ໜ້ອຍໜຶ່ງ. ເຂົາຈະຂັບໄປ ຢ່າເດ້. ເຂົາຕິດຕາຢາງ. ແມ່ເຂົາຈະເຂົ້າໄປຕິດຕາຢາງໄປ. ດຽວເຕັກຈະຍ່າງໄປຜູ້ດຽວ ດຽວໃຫ້ອັນນີ້ຕາມມາສົ່ງ. ອອກມາແລ້ວໄໝ? ໄປລະ ບາຍບາຍ. ຍ່າງໄປຜູ້ດຽວ ເບິ່ງການແຕ່ງຕົວຂອງເຮົາກ່ອນ. ຢ້ານດຳ ຢ້ານດຳ ແຕ່ວ່າບໍ່ມີອັນນັ້ນໃດ. ຍ່າງຢູ່ຜູ້ດຽວ ໄກໄດ໋ທຸກຄົນ ເອົາຄວາມເປັນຈິງ. ຍ່າງມານີ້ຄືເນັດໂທລະສັບກໍບໍ່ໄດ້ເດ້ ເພາະວ່າໃສ່ຫຼັກ 2 ເນັດກໍບໍ່ດີ. ອັນນີ້ຕ້ອງ ເສື້ອກໍເສື້ອໂຕຂ້າງໃນຍາວໆ ໂຕສີຟ້ານີ້. ແທ້ຈິງເຮົາໃສ່ໝວກຈັ່ງຊີ້ບໍ່? ເຮົາໃສ່ໝວກແນວນີ້. ໂອ້ ເບິ່ງເກີບກ່ອນເດີ ບໍ່ໄດ້ໃສ່ເກີບບູດມາ. ອັນນີ້ເກີບຢູ່ເຮືອນ ບໍ່ກ້າເອົາເກີບຕົວເອງມາ ມັນເປື້ອນ. ບໍ່ຢາກໃຫ້ເກີບຕົວເອງເປື້ອນ ບໍ່ຢາກໃຫ້ເກີບເຈົ້າຂອງເປື້ອນ ກໍເລີຍເອົາເກີບຢູ່ເຮືອນມາ. ເກີບໃຜກໍບໍ່ຮູ້ ໃສ່ມາເລີຍ. ອຸ້ຍຕາຍ ຄັນພະລາດລົ້ມລົງນີ້ ບໍ່ຢາກຊິຄິດສະພາບເລີຍ. ປ້າໂທ້ ເສັ້ນທາງ. ໜູແພ້ເຂົາຕັ້ງ ໜູບໍ່ມີແຟນ ຍ້ອນວ່າແພ້ຕັ້ງແຕ່ເສັ້ນທາງຫັ້ນແຫຼະ. ໜູແພ້ເຂົາຕັ້ງແຕ່ເສັ້ນທາງຍ່າງ ຕັ້ງແຕ່ເສັ້ນທາງແລ້ວແຫຼະ. ໜູແພ້ເຂົາຕັ້ງແຕ່ທາງເຂົ້າໄປນາແລ້ວແຫຼະ. ເດັດນະ. ຊິຮອດນາບໍ່ວະ? ຄືຊິບໍ່ຮອດນາລະ ເບິ່ງຊົງນະ. ມັນຕ້ອງໃສ່ເກີບບູດຕິ ດຽວນີ້ບໍ່ມີເກີບເລີຍ. ໂອ້ ເຮີ ໄປຍັງໄງອະ? ໂອ້ ໄປລູກແດ່. ໂອ້ຍ ສະພາບ ຮອດນາບໍ່ນໍ ຕຸກຕາເອີຍ ໄມ່ໜ້າສັນຫາ ໂອ້ຍ. ມັນມື່ນ ມັນມື່ນນະ ມື່ນຂະໜາດ. ຈັກໄຫວຂະໜາດເລີຍ. ໂອ້ຍ ເໜື່ອຍ. ນີ້ໄງ ລ້າງໄດ້ບໍ່ນີ້? ລ້າງກ່ອນ. ສີນ້ຳ. ໄປ ໄປຕໍ່. ໃສ່ໂສ້ງອີ່ແມ່ອີກ ຖືກອີ່ແມ່ຮ້າຍແທ້. ຫອບ. ນີ້ຂະໜາດຍ່າງມານີ້ຜູ້ດຽວເດ້ ຮູ້ສຶກວ່າຫອບ. ຖາມວ່າຕອນຍັງນ້ອຍນີ້ໄປໄຮ່ໄປນາ ຊິບອກເລີຍວ່າ ເວລາຕອນນ້ອຍໄປໄຮ່ໄປນານີ້ກະຊິປະມານນີ້ແຫຼະທຸກຄົນ. ແມ່ນ ແຕ່ວ່າຕອນນ້ອຍນີ້ ອູ້ ບໍ່ໄດ້ໃສ່ເກີບເດ້. ຕອນນ້ອຍນີ້ປົດເກີບແລ້ວກະແລ່ນ ແລ່ນໄປເລີຍ. ດຽວລ້ານຂາໂສ້ງກ່ອນ. ຕອນນ້ອຍນີ້ປົດເກີບ ອູ້ ຊົງແມ່ເປື້ອນໄປເລີຍ. ຕອນນ້ອຍນີ້ປົດເກີບແລ້ວກໍແລ່ນຕາມຂີ້ຕົມເລີຍ. ແລ້ວກໍຝົນຕົກແດ່ ຊ່ວງມາໄຮ່ມານາ ແລ້ວກໍຊ່ວງມາໄຮ່ມານານີ້ ຊ່ວງເຮັດໄຮ່ເຮັດນານີ້ ຕາມທາງກໍຈະມີໝາກໄມ້ຫຼາຍໆ ໝາກຕະໄກ້ຕະກວງ ໝາກສີດາ ໝາກນັ້ນນູ່ນນີ້ນະ ຫຼາຍໆ ມັນຂຶ້ນຕາມທຳມະຊາດ. ນີ້ ວ່າລະ ຍ່າງບໍ່ສຸດຄວາມທຳມະຊາດ ໝາກຕະກວງ ເຫັນບໍ່? ນີ້ ນີ້ຄືສິ່ງທີ່ເຮົາມານາແລ້ວເຮົາຕ້ອງເຈີຕະຫຼອດ. ນີ້ເລີຍ ຕະໄກ້ຕະກວງຈ້າ. ດຽວຊິມໃຫ້ທຸກຄົນເບິ່ງເດີ. ເອົາລູກໜຶ່ງ. ນີ້ຄ່ະ ຕະໄກ້ຕະກວງ. ບ້ານນ້ອງຕຸເອີ້ນວ່າຕະໄກ້ຕະກວງ. ນີ້ຕົ້ນມັນຢູ່ແຄມທາງແບບນີ້ເລີຍ ແລ້ວກໍຫຼາຍອີກເດ້. ຂ້າງໃນຈະເປັນແບບນີ້. ຂ້າງໃນມັນຈະເປັນລື່ນໆ. ແລະເຮົາກໍມາເຈີເຫັດສະໜຸນ ຫຼັງຈາກທີ່ໄປແວະກິນໝາກຕະໄກ້ຕະກວງແລ້ວ. ນີ້ ເຫັດສະໜຸນພຸ້ນນະ ອອກໂຄດຫຼາຍເລີຍເດ້ທຸກຄົນ. ນີ້ ນີ້ ເຕັມເລີຍ ເຫັນບໍ່? ນີ້ ເອົາໃສ່ແກງໜໍ່ໄມ້. ມັນຄືເຫັດຂະໜຸນອີ່ຫຼີບໍ່ວະ? ເຮົາຈະເກັບໄປໃສ່ແກງໜໍ່ໄມ້. ບໍ່ຮູ້ແຫຼະ ຮູ້ແຕ່ວ່າເກັບໄປກ່ອນ ບໍ່ມີຖົງໃສ່ ໃສ່ຖົງອັນນີ້ກ່ອນ. ເຮົາຊິເກັບໄປໃສ່ແກງໜໍ່ໄມ້. ຫຼາຍແທ້ຫຼາຍວ່າ ສະອອນ. ນີ້ແຫຼະ ຄັນມາໄຮ່ມານາເທົ່າໃດ ບໍ່ອຶດແຕ່ຂອງກິນ. ບໍ່ອຶດແຕ່ຂອງກິນອີ່ຫຼີເດ້. ນີ້ ແມ່ນແລ້ວ ມັນຄືເຫັດຂະໜຸນ. ຄັນເອົາໄປແລ້ວບໍ່ແມ່ນນະ ຖືກແມ່ຮ້າຍຄັກ. ແມ່ຊິບອກວ່າ ໄປເກັບອີ່ຫຍັງມາ ມັນບໍ່ເປັນກິນຕົວນີ້. ປ້າ ມັນຫຼາຍອີ່ຫຼີໃດ໋ ຈັກແມງອີ່ຫຍັງ ຕົວແມງອີ່ຫຍັງ. ຄັນແມງໄມ້ກິນໄດ້ ຄົນກໍຕ້ອງກິນໄດ້ພຸ້ນນະ. ບໍ່ມີຖົງໃສ່ ແທ້ຈິງເຮົາຕ້ອງເອົາຖົງມານຳເນາະ ແບບເຜື່ອເຈີອີ່ນັ້ນນູ່ນນີ້ ເຮົາກໍຊິໄດ້ເກັບມານຳ. ວ້າວ ອຶບ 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 ຫຼາຍຂະໜາດເລີຍນະ ສະອອນ. ປ່ອຍໃຫ້ມັນໃຫຍ່ອີກ ແຕ່ມັນກໍໃຫຍ່ອີກ ເຫັນບໍ່? ອັນນ້ອຍໆກຳລັງຂຶ້ນເຕັມເລີຍ. ເຮົາປ່ອຍໃຫ້ມັນໃຫຍ່ ເຮົາຈະມາເກັບເອົາອີກ. ຕົວແມງໄມ້ກໍມາກິນຫຼາຍໆ ກໍຊິວ່າແຊບຫັ້ນແຫຼະເນາະ ຈັ່ງມາກິນເນາະ. ໂອເຄ ພໍລະ ໄປ ໄດ້ເທົ່າທີ່ຄວນ ເອົາກໍພໍ. ໄປ ຍ່າງຕໍ່. ເອີຍ ໄດ້ເຕັມຖົງເສື້ອເລີຍ ເຮົາໄດ້ເຕັມຖົງເສື້ອເດ້ນີ້. ເອົາລະ ຟ້າເລີ່ມຮ້ອນລະ ໄດ້ເຕັມຖົງເສື້ອເລີຍ. ອູ້ ເຕັມເລັບມືເລີຍ ຂີ້ດິນ ຂີ້ກາກໄມ້ ໄມ່ໄດ້ນະ ເຮົາຈະດຳໄມ່ໄດ້ນະ. ໄມ່ຢາກດຳ ໜູບໍ່ຢາກດຳ. ມີໜໍ່ໄມ້ເດ້ນີ້ ບາງທີອາດຈະຫາໜໍ່ໄມ້ແກງກິນກັບແມ່ຢູ່ສວນ. ຕີນເປື້ອນແຮງ. ຍ່າງມາບໍ່ທັນຮອດເຄິ່ງທາງຊ້ຳ ຍ່າງບໍ່ທັນຮອດເຄິ່ງທາງຊ້ຳ. ໄປ ຍ່າງໄປຕໍ່. ອູ້ ໝາກສີດາ ໝາກສີດາຍັງບໍ່ທັນສຸກເທື່ອ ໝາກສີດາບໍ່ທັນສຸກເທື່ອ ເຫັນບໍ່? ຄັນຊ່ວງແບບຍາມດຳນານະ ພໍດີໝາກສີດາສຸກພໍດີເລີຍເດ້ນີ້. ແລ້ວເຮົາກໍຈະໄດ້ກິນໝາກສີດາຊ່ວງດຳນາ ຊ່ວງກ່ຽວເຂົ້າດຳນາ ໝາກສີດາເຕັມເລີຍເດ້. ແຕ່ວ່າ ນັ້ນແຫຼະ ອັນນີ້ບໍ່ທັນສຸກ ຂົມ. ເພິ່ນມາກຣີດຢາງບໍ່? ພະນັກກຣີດຢາງເລີຍ. ຂົມ. ຂົມ. ເຮົາຊິໄດ້ເຈີຫຍັງອີກນໍ ນຳທາງນີ້ນໍ? ລອງເທົ້າບູດບໍ່ໄດ້ໃສ່ມາ. ສຽງໂຕຫຍັງຮ້ອງອະ? ທຸກຄົນໄດ້ຍິນບໍ່? ສຽງຄືໂຕໄກ່ນ້ອຍຮ້ອງເລີຍ. ສຽງນົກປະ? ໜ້າຈະສຽງນົກແຫຼະ. ຍ່າງມາຜູ້ດຽວຊີ້ນະ ຖາມວ່າຢ້ານບໍ່? ຢ້ານ. ຢ້ານຫຍັງ? ຢ້ານທັງຄົນ ຢ້ານທັງຜີ ຢ້ານສອງຢ່າງເລີຍ. ນ້ຳມັນໄຫຼມາແຕ່ໃສ? ນ້ຳມັນໄຫຼມາແຕ່ໃສວະ? ພຸ້ນ ໄຫຼແຕ່ເທິງພຸ້ນມາ. ໂອ້ ໂອ້ ໜໍ່ໄມ້ ເຫັນບໍ່? ນີ້ ໜໍ່ໄມ້ ຢາກກິນແກງໜໍ່ໄມ້ເວີຍ. ຄັນເອົາຖົງມາ ເອົາມີດມານຳ ຫາໜໍ່ໄມ້ໄປນຳນີ້ກະໄດ້ພໍກິນເລີຍເດ້ນີ້ ໄດ້ພໍກິນສວຍເດ້ນີ້ ເພາະວ່າຊຸມໜໍ່ໄມ້ມັນຫຼາຍ. ຄົນແຖວນີ້ທາງໄປໄຮ່ໄປນານະທຸກຄົນ ແລ້ວແບບທາງໄປໄຮ່ໄປນາ ແລ້ວກະຜູ້ຄົນເຂົາເຈົ້າມາ ເຂົາເຈົ້າກໍຂັບລົດມາອີ່ຫຍັງຊີ້ນະ ສ່ວນຫຼາຍກະມີທັງຄົນມົ້ງແດ່ ຄົນລາວແດ່ ທີ່ເຂົາເຈົ້າແບບເປັນເຈົ້າຂອງສວນໄຮ່ສວນນາ. Let's go, let's go, let's go. ໄປ ເອົາເລື່ອງຢູ່ເດີ ບາງຄົນກໍເລີ່ມໄຖນາໄວ້ແລ້ວ ສ່ວນຫຼາຍເຂົາເຈົ້າເລີ່ມໄຖນາໄວ້ ຕຽມໃສ່ເກັບນ້ຳຝົນ ແລ້ວກະສັກກ້າ. ອູ້ ໝາກຕະໄຄຕະກວາງ ເຮົາເຫັນອີກລະ ອັນນີ້ໜ່ວຍໃຫຍ່ດີ. ເຫັນບໍ່ ໝາກສີແດງໆ ຫັ້ນນະ ເອີ້ນໝາກຕະໄຄຕະກວາງ. ຢູ່ໄທບໍ່ເຄີຍເຫັນເດ້ ຢູ່ໄທນ້ອງຕຸກຕາບໍ່ເຄີຍເຫັນເລີຍ. ອູ້ ອັນນີ້ກໍຫຼາຍ ແຕ່ວ່າມັນນ້ອຍໆ ຢູ່ໄທກໍບໍ່ຮູ້ ບໍ່ເຄີຍເຫັນ. ເມືອງລ້ອງຊານນີ້ອ້ອມຮອບດ້ວຍພູເຂົາເດ້ ພູເຂົາຫຼາຍໆ ພູຫົວໂລ້ນບໍ ໄຊສົມບູນນີ້ຂຶ້ນຊື່ຂອງເມືອງພູເຂົາເລີຍ ອ້ອມຮອບດ້ວຍພູເຂົາ. ເຫັນບໍ່ ອັນນັ້ນເຂົາເຈົ້າຢູ່ຖຽງໄຮ່ຖຽງນາພຸ້ນ ເຂົາເຈົ້າກໍມາໄຮ່ມານາກັນ ສ່ວນເຮົາກໍຍ່າງໄປນາ ຄືກໍໄປສວນຢາງ ຫາອີ່ພໍ່ອີ່ແມ່ຢູ່ສວນຢາງ. ໄທເກີໄປໂຮງຮຽນ ອ້າຍຕານກັບເອື້ອຍມີນາຢູ່ເຮືອນ ນ້ອງຕຸກຕາເຂົ້າໄປນາຫາອີ່ພໍ່ອີ່ແມ່ຢູ່ສວນ. ຄັນໄທເກີຢູ່ນີ້ກະຊິຊວນໄທເກີຍ່າງມານຳກັນຢູ່ ສອງອ້າຍນ້ອງ. ໂອ້ ຕອນນີ້ຍ່າງມາໄດ້ເຄິ່ງທາງແລ້ວແຫຼະ. ໂອ້ຍ ໜໍ່ໄມ້ນະ ຫຼາຍແທ້ຫຼາຍວ່າ ຍ່າງມາເຈີແຕ່ໜໍ່ໄມ້ເວີຍ. ຍ່າງໄປທາງໃດດີ ຕັດສິນໃຈດູ ທາງນີ້ ຫຼືວ່າທາງນີ້? ທາງໃດດີ? ຄິດວ່າທາງນີ້ດີກວ່າ. ເພິ່ນບອກວ່າ ຂວາຮ້າຍຊ້າຍດີ. ໜູຂວາໄປເລີຍຄ່ະ ບໍ່ຕ້ອງໄປຊ້າຍດອກ ບໍ່ກ່ຽວກັນ. ໄປລະ. ລອດບໍ່ນໍຂ້ອຍ? ເສັ້ນທາງ ເຂົາເຈົ້າໄຖນາໄວ້ແລ້ວຕົວນີ້. ເຂົາເຈົ້າໄຖນາໄວ້ລະ ເຂົາເຈົ້າໄຖນາໄວ້ໃສ່ໜ້າຝົນ. ພໍ່ນ້ອງຕຸກຕາກໍຕຽມລະ ຕຽມເລີ່ມຊິໄວ້ໄຖນາລະ. ໂອ້ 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 ໂອ້. ນີ້ ຝັ່ງນີ້ກໍໄຖນາລະ. ທຸກຄົນຈື່ໄດ້ບໍ່ວ່າຕູບໂຕນັ້ນນະ ນ້ອງຕຸກຕາກັບໄອ້ໂຕ້ຍ ເອື້ອຍອູ້ ກຸກກິກ ພາກັນມານອນ ແລ້ວພາກັນມາຫາງເບັດ ໃສ່ເບັດໃສ່ປາຢູ່ໜ້າໄຮ່ນານີ້ແຫຼະ. ຊ່ວງນັ້ນແມ່ນຊ່ວງແບບວ່າດຳໄຮ່ດຳນາແລ້ວ ແລ້ວກະມັນກະຊິມີນ້ຳຢູ່ນຳນາໜ້ອຍໜຶ່ງຊີ້ນະ ພາກັນມາເອົາປາ. ຊ່ວງນັ້ນນະປາຫຼາຍໆໃດ໋ ໃສ່ເບັດນີ້ ໂອ້ຍ ປານີ້ຄືແບບຫຼາຍແຮງເລີຍແຫຼະ. ຫາກຊ່ວງນັ້ນອັນນະປາຈະຫຼາຍ. ຮ້ອນ ເອີ ມຶນ ກ້ອນຫີນນະໂຄດມຶນເລີຍ. ໄປໄຮ່ໄປນາ ແຖວນີ້ມີແຕ່ສວນຢາງ ເຂົາເຈົ້າກ້າຢາງໄວ້ຫຼາຍໆ. ໜໍ່ໄມ້ ເຫັນບໍ່? ຫາ ໜໍ່ໄມ້ໂຄດຫຼາຍເລີຍ. ເສຍດາຍອະ ບໍ່ໄດ້ເອົາຖົງມາຫາຊ້ຳ. ເບິ່ງແມ ໜໍ່ໄມ້ອະ ຂຶ້ນກະໂດກະເດ. ຄັນເອົາຖົງມານຳດູນີ້ນະ ຫາໜໍ່ໄມ້ຕາມທາງໄປແກງກິນສວຍ. ຖ້າສົມມຸດວ່ານ້ອງ ອູ້ ໂອ້ ເຮັດຈັ່ງໃດ ເຮົາເຈີແຕ່ໜໍ່ໄມ້ ເຮັດຈັ່ງໃດດີ? ເບິ່ງແມ ຢູ່ໃນອັນນ່າ ໜໍ່ໄມ້ອະ ເຫັນບໍ່? ບໍ່ໄດ້ຄິດຕົວະເດ້ນີ້ນະທຸກຄົນນີ້. ຕອນກັບມາຫາເອົາເນາະ ຊວນແມ່ຄູນມາແວະຫານີ້ ເຫັນບໍ່? ບໍ່ໄດ້ຕົວະເດ້ນີ້ ບໍ່ເຄີຍຕົວະເດ້ນີ້ນະ ໜໍ່ໄມ້ຈົນເຕັມ. ຝັ່ງນີ້ແດ່ ເຮີ້ຍ ເດີນເສີຍໆ ໄມ່ຕ້ອງມອງ ເດີນຊື່ໆ ບໍ່ຕ້ອງເບິ່ງຫຼາຍ. ເບິ່ງ ຊິບໍ່ເບິ່ງ ອ້າ ໂຄດຫຼາຍເລີຍ ຊິບໍ່ເບິ່ງຫຍັງລະ ເບິ່ງແລ້ວກະສະອອນ ສະອອນແລ້ວກະເວົ້າ ສະອອນແລ້ວກະທ້ວງ. ໝ່ອງນີ້ແຫຼະໂຄດປ່ຽວ ບອກເລີຍວ່າໂຄດຢ້ານ. ໝ່ອງນີ້ແຫຼະແບບຍ່າງໄປຜູ້ດຽວນີ້ໂຄດຢ້ານເລີຍ ເຂົາບອກ. ໝ່ອງນີ້ແຫຼະ ມັນບໍ່ຄ່ອຍມີລົດນະ ຢ້ານ. ຊິຮອດນາບໍ່ນໍ? ປ້າ ແຖວນັ້ນໜໍ່ໄມ້ນະ ຫຼາຍ. ພຸ້ນ ລົດໃຜມາວະ? ໂອ້ ຕາຍ ເຂົາເບິ່ງເດີ ເຂົາມາ ເຂົາເຈົ້າຂັບມາແບບໂຄດເກັ່ງເລີຍແຫຼະ. ໂອ້ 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 ຢ້ານລົ້ມເດ້. ແມ່ຄູນຂັບມາກໍຊິປະມານນີ້ແຫຼະມັ້ງ. ແມ່ມັນຂັບມາກໍຊິປະມານນີ້ແຫຼະເນາະ. ໜໍ່ໄມ້ນະຫຼາຍແທ້ຫຼາຍວ່າ ໂອ້ຍເນາະ ສັວສະອອນເດ້. ໂອ້ ຄັນຮູ້ອັນນີ້ກໍຊິເອົາຖົງເອົາມີດມາຫາໜໍ່ໄມ້ໄປນຳດອກ. ອັນນີ້ທຸກຄົນເຄີຍຫຼິ້ນບໍ່? ດຽວຊິມາຫຼິ້ນໃຫ້ເບິ່ງ. ມັນແກ່ແລ້ວນະ. ປົກກະຕິເຮົາຊິເອົາດິນມາໜີບຫູ ເຮັດເປັນດອກໄມ້ແບບໜີບຫູຊີ້ນະ. ຕອນນ້ອຍນະມັກຫຼິ້ນ ມັກຫຼິ້ນໄດ໋ ແຕ່ວ່ານີ້ມັນແກ່ລະ ມັນກິນບໍ່ໄດ້. ເຮົາຈະເຮັດເປັນຕ່າງຫູ ປົກກະຕິຕອນນ້ອຍຊິມັກເອົາດິນແລ້ວກະໜີບໃສ່ຫູ ເອົາໜີບໃສ່ຫູແລ້ວເຮັດເປັນຕຸ້ມຫູຊີ້ນະ. ແນ່ ຕອນນ້ອຍມັກຫຼິ້ນແນວນີ້ແຫຼະ. ທຸກຄົນເຄີຍຫຼິ້ນບໍ່? ຕອນນ້ອຍຈະຫຼິ້ນແບບນີ້ ແບບເອົາມາກັດແຕກ ແລ້ວກໍມາໃສ່ຫູແບບນີ້ ແລ້ວກໍເຮັດໃສ່ຫູສອງຂ້າງເລີຍຊີ້ນະ ເຫັນບໍ່? ໜ້າຮັກບໍ່? ນີ້ ຕອນສະໄໝເດັກນ້ອຍຈະຫຼິ້ນແບບນີ້ ນັ້ນແຫຼະ. ເອີຍ ແລ້ວກະ ໂອ້ ມີໝາກຕະກວງຢູ່ໃກ້ໆນຳ ນີ້. ມັນຈະມີແມງບໍ່? ມັນກິນໄດ້ໃດ໋. ຂ້າງໃນຈະເປັນແບບນີ້ ມັນສາມາດກິນໄດ້ອັນນີ້. ເຢ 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 ຕອນນີ້ມາຮອດເສັ້ນທາງທີ່ເຂົ້າສູ່ສວນຢາງແລ້ວ ເສັ້ນທາງນີ້ນັ້ນເອງ. ປະ ເສັ້ນທາງນີ້ແຫຼະ. ສຸດທ້າຍກໍໃກ້ຊິຮອດແລ້ວ. ເໝື່ອຍເໝືອນກັນເດ້ນີ້ ເມື່ອຍຄືກັນ. ມາເຈີຊຸມໜໍ່ໄມ້ອີກແຫຼະ. ຊຸມໜໍ່ໄມ້ນະຫຼາຍໆແມະ. ຊຸມນີ້ນະ ໜໍ່ໄມ້ບັກຫຼາຍໆ ເທິງພຸ້ນເຫັນບໍ່? ນີ້ ເສຍດາຍບໍ່ໄດ້ເອົາຖົງມາ. ຈົ່ມມາຈົນສຸດທາງເລີຍອະ. ຈົ່ມມາຕັ້ງແຕ່ຕອນ ຈົ່ມມາແລ້ວ ຈົ່ມມາວ່າບໍ່ໄດ້ອັນນັ້ນມາ ບໍ່ໄດ້ເອົາຖົງມາ ບໍ່ໄດ້ເອົາໜໍ່ໄມ້ມາ. ເປັນຈັ່ງໃດທຸກຄົນ ບັນຍາກາດຢູ່ໄຮ່ຢູ່ນາຢູ່ສວນເຮົາເປັນຈັ່ງໃດ? ບັນຍາກາດດີບໍ່? ບັນຍາກາດດີໆໃດ໋ທຸກຄົນ ຊິບອກໃຫ້. ຫາປູຫາປາກໍງ່າຍ ຊ່ວງໜ້າຝົນນີ້ນະ. ຊ່ວງໜ້າຝົນນີ້ຂອງຢູ່ຂອງກິນນີ້ ຂອງກິນຫຼາຍໃດ໋ ໜໍ່ໄມ້ກໍຫຼາຍ ເຫັດກໍອອກ ປາກໍມີຊີ້ນະ. ສ່ວນຫຼາຍມັກກິນແກງໜໍ່ໄມ້ ຊຸບຜັກ. ຜັກກໍເປັນກິນໄດ໋ນີ້ ເອີ້ນວ່າ ອັນນີ້ເອີ້ນວ່າຜັກກູດງ່ອງ ເຮົາເອົາໄປເຮັດຊຸບໄປເຮັດແກງກໍແຊບ. ສ່ວນໜອງໂຕນີ້ແມ່ນເຮົາມາຊ້ອນເອົາປູເອົາປາກໍໄດ້ ຕອນແລງຊີ້ນະ ມາກ້ານກົບກ້ານຂຽດ ຫຼາຍເດ້ແຖວນີ້. ເຂົ້າສູ່ໜ້າຝົນ ມັນກະແບບມີມາຊ້ອນເອົາ ມາກວດເອົາຊີ້ນະ ມີໂຕປາ ມີໂຕຮວກ ໂຕຮວກລູກກົບ ລູກອອດ ລູກອັນເນີ້ຍທຸກຄົນ ຫຼາຍ. ເຫັນບໍ່? ອັນນັ້ນກະເປັນໄຂ່ຂອງຂຽດ ອີ່ຫຍັງມັນມາໄຂ່ໃສ່ ເຫັນບໍ່? ຕາມບວກຕາມຂີ້ຕົມ. ຕອນນີ້ຍ່າງມາໃກ້ຊິຮອດລະ ໃກ້ຊິຮອດລະ ໃກ້ແລ້ວ ໃກ້ແລ້ວ ໃກ້ລະ ໃກ້ຊິບໍ່ລອດແລ້ວ ຄົນຍ່າງຢູ່ນີ້ ໃກ້ຊິບໍ່ລອດແລ້ວ. ຍ່າງກິນນຳທາງມາ ເຫັນນັ້ນເຫັນນີ້ກໍກິນເບິດ. ສ່ວນຊິຮອດສວນຢາງນີ້ເລີ່ມຊິອີ່ມລະ ຍ່າງສ່ວນຊິຮອດສວນຢາງນີ້ແບບເລີ່ມອີ່ມນະ ອີ່ມແລ້ວ ເພາະວ່າກິນຫຼາຍ ກິນນັ້ນກິນໂນ້ນກິນນີ້ ກິນມາທຸກຢ່າງ ແບບຈົນຊິເລີ່ມແບບ ເທີຈະອີ່ມໄປແລ້ວນະ ຕຶກຕາ. ອູ້ ໝາກຂອມ ໝາກຂອມນີ້ຊ່ວງນີ້ບໍ່ທັນສຸກໃດ໋. ເອີ ສຸກລະ ນີ້ ໝາກຂອມ ຍິງບັ້ງກະໂພະ. ກິນໄດ້ບໍ່? ຖາມວ່າກິນໄດ້ບໍ່? ກິນໄດ້ ແຕ່ວ່າລົດຊາດມັນຈະອອກຂົມໆ ມັນຍັງບໍ່ທັນສຸກ. ຂົມ. ຜັກກູດນະ ເສຍດາຍ ເກັບໄດ້ບໍ່? ເກັບໄປໂລດ. ດຽວຊິເກັບ. ນີ້ ໂອ້ ຜັກນີ້ກໍເປັນກິນໄດ້ນີ້ ນີ້ນະ ເພິ່ນເອີ້ນວ່າຜັກຈັກຈັ່ນ. ຜັກນີ້ເອີ້ນວ່າຜັກຈັກຈັ່ນ ເຮົາສາມາດເອົາໄປກິນໄດ້ ໃສ່ແກງກໍແຊບ ຊຸບກໍແຊບ. ນີ້ ເກັບຜັກໄປນຳ ເພື່ອໄດ້ໃສ່ແກງໜໍ່ໄມ້ ເອົາໄປໃສ່ແກງໜໍ່ໄມ້ກໍໄດ້ ເຫັນບໍ່? ນີ້ ເຮົາເຈີອີກແລ້ວ ເຮົາເຈີເປັນຜັກກູດໂຕນີ້ ຮອບນີ້ເຮົາເຈີເປັນຜັກກູດ. ອັນນີ້ສວນຢາງຂອງນ້າສາວ. ວ້າວ ອັນນີ້ສວນຢາງນ້າສາວ. ຫອມເຫັດຕາບແທ້. ຍ່າງກັບລົງມາກໍຮູ້ສຶກວ່າຫອມເຫັດຕາບຂະໜາດເລີຍ. ຫອມເຫັດຕາບແຮງ. ຊ່ວງນີ້ຊ່ວງເຫັດຕາບອອກໃດ. ຍ່າງຜ່ານເມື່ອກີ້ນະ ຫອມໆເຫັດຕາບ. ມັນຕ້ອງຢູ່ແຖວນີ້ແຫຼະ. ໂອ້ມາຍກອດ ມາຮອດສວນຢາງແລ້ວເດີ ມາຮອດສວນຢາງແລ້ວ. ເມື່ອຍເລີຍ ເຫື່ອແຕກເຫື່ອແຕນ. ແມ່ຢ່າດຳກົ້ນນະແມ່. ຍ່າງມາແລ້ວ. ແມ່ກໍຊິໃຫ້ພໍ່ມາຕ້ອນຢູ່ພຸ້ນນະ. ຫອມ ຫອມເຫັດຢູ່ນຳມື. ແມ່ວ່າຊິໃຫ້ພໍ່ໄປຕ້ອນ. ໂອ້ ສວນຢາງ ອີ່ພໍ່ກຣີດຢາງແລ້ວຕອນນີ້. ດຽວໄປຢອດຢາງຊ່ວຍອີ່ແມ່ກ່ອນເດີທຸກຄົນເດີ. ຕ້ອງໃສ່ອັນນີ້ພ້ອມ ເພາະວ່າເຮົາຕ້ອງໃສ່ເພື່ອທີ່ຈະກັນຝົນ ບໍ່ໃຫ້ແບບຝົນລົງໜ້າຢາງຊີ້ນະ. ວ້າວ ຮອດສວນຢາງແລ້ວເດີຈ້າ. ຊີວິດນ້ອງຕຸກຕາກໍແນວນີ້ແຫຼະ ເວລາມາບ້ານມາອີ່ຫຍັງຊີ້ນະ ກະເຮັດວຽກເຮັດອີ່ຫຍັງ. ເຮົາກະເປັນລູກເນາະ ແລ້ວກະມີຫຍັງກະຊ່ວຍພໍ່ຊ່ວຍແມ່ໄປ ເພາະວ່າພໍ່ແມ່ກະມີແຕ່ລູກຊີ້ນະ ກະເພິ່ງພາແຕ່ລູກ ແບບນັ້ນແຫຼະ. ເອົາກະເປົາໄວ້ກ່ອນລະ ດຽວຊິໄປ. ໝາກມ່ວງໃຫຍ່ແທ້. ບໍ່ເຄີຍເຫັນໝາກມ່ວງໃຫຍ່ປານນີ້. ປາດ ໝາກມ່ວງໂຄດໃຫຍ່ ໝາກມ່ວງໃຫຍ່ຂະໜາດເລີຍ. ໂອ້ມາຍກອດ ມັນຄືໃຫຍ່ແທ້. ປານໝາກຫຸ່ງ. ທີແລກເຫັນນຶກວ່າໝາກຫຸ່ງ ເອົາ ສັງເກດໄປສັງເກດມາ ມັນບໍ່ແມ່ນໝາກຫຸ່ງນີ້ຫວ່າ ມັນຄືໝາກມ່ວງນີ້ຫວ່າ. ຕົກໃຈທີແລກ ທີແລກຄິດວ່າໝາກຫຸ່ງຊະດອກ ເບິ່ງແຕ່ໄກ ແຕ່ເບິ່ງໃກ້ໆ ອ້າວ ມັນບໍ່ແມ່ນໝາກຫຸ່ງ ມັນຄືໝາກມ່ວງ. ສຸດຍອດ ສຸດຍອດ. ໄປ ເຕໄປຢອດສວນຢາງ ໄປຢອດຢາງຊ່ວຍອີ່ພໍ່ກ່ອນ ດຽວຖ້າຝົນມາ ດຽວຊິລາດຢາງ ດຽວຊິບໍ່ໄດ້ຢາງ. ດຽວເຕຂໍໂຕໄປຢອດສວນຢາງກ່ອນ ເອີຍ ຢອດຢາງຊ່ວຍອີ່ພໍ່ອີ່ແມ່ກ່ອນເດີ ລະຈັ່ງຊິມາຖ່າຍບັນຍາກາດທີ່ເຫຼືອໃຫ້ທຸກຄົນເບິ່ງ. ໂອເຄເນາະ ດຽວເຕໄປຢອດຢາງຊ່ວຍອີ່ພໍ່ອີ່ແມ່ກ່ອນ ບາຍບາຍ. ເພາະວ່າບໍ່ມີຜູ້ຈັບກ້ອງໃຫ້ ແທ້ຈິງກໍຢາກຢອດໃຫ້ເບິ່ງຢູ່ ແຕ່ວ່າບໍ່ມີຜູ້ຈັບກ້ອງໃຫ້ ເພາະວ່ານ້ອງເຕງຖ່າຍຄລິບແຕ່ເທື່ອກະຈັບກ້ອງເອງ ອີ່ຫຍັງຫຼາຍເອງຫຼາຍກ່ອນ ບໍ່ຄ່ອຍແບບມີໃຜເປັນຕາກ້ອງຫຍັງໃຫ້ ກໍຄືຈັບເອງຖ່າຍເອງ. ດຽວໄປຊ່ວຍຢອດຢາງກ່ອນເນາະ ບາຍບາຍ. ສະບາຍດີເດີທຸກຄົນເດີເນາະ ຍົກມີດຟັນຫົວ FC. ອັນນີ້ດຽວຊິໄປເອົາໝາກມ່ວງໃຫຍ່ ໝາກມ່ວງໃຫຍ່ ພໍ່ສົມສັກປູກ ເຫັນ ພໍ່ສົມສັກປູກພຸ້ນນະ ໝາກມ່ວງທີ່ເພິ່ນຫາດ້ວຍຕົວເອງ ຊິປູກດ້ວຍຕົວເອງ. ທີແລກກໍລຽວມາແຕ່ໄກ ຫາວ່າ ປ້າ ອີ່ແມ່ຊິຕຳໝາກຫຸ່ງຄັກໆ ກະໄດ້ ຍ່າງເຂົ້າມາໃກ້ໆ ຮະ ໝາກມ່ວງຫວາ ຈົນໄດ້ຈັບມາເບິ່ງ. ທີແລກນຶກວ່າໝາກຫຸ່ງຊັ້ນດອກ ເບິ່ງແມ່ພໍ່ ລອງຈັບເບິ່ງອະ ໜ່ວຍໂລ ໜ່ວຍ ໂລພຸ້ນລະພໍ່ ໂລແທ້ ຮອດໂລກ່ອນ ເນາະ ໂລ ມື້ແລງເອົາເມືອຊັ່ງເບິ່ງເດີ ເອີ ລອງເອົາໄປຊັ່ງເບິ່ງມື້ແລງເນາະ ມື້ແລງເອົາໄປຊັ່ງ ແມ່ກໍບໍ່ເຄີຍເຫັນໝາກມ່ວງໃຫຍ່ປານນີ້ຈັກເທື່ອ ໃຫຍ່ແທ້ໃຫຍ່ຫວາ ແມ່ວ່າຊິບໍ່ໂລ ອັນໂລໜຶ່ງຂີດສອງຂີດນີ້ຕ້ອງມີລະນີ້ ໂລກວ່າ ຕ້ອງໂລກວ່າ ລະດັບໂລກວ່າ ດຽວກິນບໍ່ເບິດນີ້ ເຫຼືອມາເອົາກິນສົ້ມເນາະ ສົ້ມແຮງບໍ່ ຫຼືຫວານໆ ໂອ້ ຂຽວສະເຫວີຍເດ້ຫວານ ອໍ ມັນອອກຫວານໆ ມັນໆ ອໍ ໂອເຄ ເຂົ້າໃຈ ບໍ່ສົ້ມອອກມາ ແຕ່ວ່າອັນນີ້ມັນຊິບໍ່ມັນ ເພາະວ່າມັນມີນ້ຳຫຼາຍເດ້ ມັນໃຫຍ່ເກີນ ມັນໃຫຍ່ເນາະ ມື້ແລງຕ້ອງລອງປອກກິນເບິ່ງແຫຼະ ເອີ ປອກກິນ ເອົາມາປອກກິນຕອນນີ້ກໍໄດ້ນະ ເນາະ ດຽວເອົາມາແລ້ວຊິປອກກິນເບິ່ງເດີວ່າຊິເປັນຈັ່ງໃດ ອັນນີ້ເອົາຄຸໄປ ຄຸນີ້ກໍບໍ່ເຫຼືອແລ້ວນີ້ນະ ແມ່ ຕັ້ງເອົາໄປຊື່ ເອີ ມາ ດຽວຈະຟ້າວ ແป๊ບໜຶ່ງ ຄຸນ້ອຍໂພດ ຄຸນ້ອຍໂພດ ເວົ້າບາບຫຼາຍ ຊິເອົາມາຈັກໜ່ວຍ ເອົາໝົດເລີຍລະບໍ່ ມີຈັກໜ່ວຍທັງເບິດ 10 ປາຍໜ່ວຍ ເອີ ລອງເອົາໄປເບິ່ງກ່ອນ ເພື່ອໃຊ້ໄດ້ໄປ ອາດຈະວ່າຈັ່ງຮອບດອກ ຊິໄດ້ຫິ້ວເອົາ ໂອເຄ ເອີ ດຽວຈັກບໍ່ພໍຈັກເອົາດອກ ແມ່ ແມ່ ມີ FC ໄທຫຼາຍຄົນຖາມວ່າ ອີ່ແມ່ຫັ້ນນະ ຢາກໄດ້ລູກເຂີຍແບບໃດ ອີ່ແມ່ຄ່າດອງລູກສາວຜູ້ດຽວ ອີ່ແມ່ແພງບໍ່? ຄ່າດອງແພງບໍ່? ຄ່າດອງນີ້ກໍບໍ່ຮູ້ເນາະ ແຕ່ວ່າອັນລູກເຂີຍ ອັນປະເທດໃດຊາດໃດ ກໍສຸດແລ້ວແຕ່ຄວາມຮັກຄວາມມັກ ເວົ້າບໍ່ໄດ້ ເວົ້າບໍ່ໄດ້ເນາະ. ແລ້ວ ເວົ້າບໍ່ໄດ້ ເວົ້າງ່າຍໆຄືແລ້ວແຕ່ລູກສາວ ແລ້ວແຕ່ລູກສາວ ລູກສາວມັກຜູ້ໃດແມ່ກໍມັກ. ໂອ້ໂຫ ຖືກໃຈເດ້. ເລື່ອງຄ່າດອງຫັ້ນ ແມ່ກໍບໍ່ຮູ້ ແມ່ກໍບໍ່ຮູ້ ແຕ່ວ່າຢາກໃຫ້ມີໂອກາດ ຄັນມີໂອກາດແມ່ກໍຊິເອົາເຕັມທີ່ ຄັນມີຜູ້ມາເອົາລູກສາວວ່າ ຄັນບໍ່ມີຜູ້ມາເອົາແລ້ວກໍບໍ່ໄດ້ ບໍ່ໄດ້. ຈົບ. ເວົ້າບາບ ເວົ້າບໍ່ມີຜູ້ເອົາ. ໄປ ມື້ນີ້ຊິມາເອົາໝາກມ່ວງໃຫຍ່ທຸກຄົນເນາະ ມາກໍເລີຍມາແວະຖາມກ່ອນ ເພາະວ່າ ໂອ້ຍ FC ຖາມບັກຫຼາຍໆເນາະ ໂອ້ຍ ໄລຟ໌ສົດກໍຖາມ ເຮັດຫຍັງກໍຖາມ ໂອ້ຍ ກໍເລີຍມາຕອບໃຫ້ຊະ. ໂອ້ FC ເພິ່ນກໍຖາມຊື່ໆຫັ້ນແຫຼະ. FC ເພິ່ນກໍຖາມຢອກຊື່ໆ ແຕ່ວ່າໃຫ້ຄວາມເປັນຈິງກໍຍັງບໍ່ທັນໄດ້ຢາກເມຍ ຍັງນ້ອຍຢູ່. ຮຽນຈົບກ່ອນ. ແມ່ວ່າຮຽນຈົບກ່ອນ ອີກ 2 ປີພຸ້ນແຫຼະ ພະນະ. ຮຽນຈົບແລ້ວກໍເຮັດລາເຮັດການເຮັດວຽກ ແລ້ວກໍແລ້ວແຕ່ລູກແຫຼະ. ມີອາຊີບແລ້ວແລ້ວແຕ່ລູກ ແມ່ບອກ ແລ້ວແຕ່ເທີ. ເດ້ ໃສ່ໝາກມ່ວງໃຫຍ່. ນີ້ເດີ ເບິ່ງແມ່ ມັນ ນີ້ ປ້າ ມັນຄືແຕກເນົ່າແບບນີ້. ມັນເນົ່າເດ້ ມັນເນົ່າເດ້ ຕ້ອງປິດເອົາໄປໄວ້ໝົດ. ປ້າ ສວນໝາກໄມ້ຂ້ອຍ ຮະ. ອັນນັ້ນກໍບໍ່ແມ່ນເນົ່າແລ້ວຫວາ? ເນົ່າແລ້ວ ມີໂຕຍັງມາເຈາະຫັ້ນນະ ເຫັນບໍ່? ປ້າ ພໍ່ສົມສັກບໍ່ຢາກອັນນັ້ນໃດ໋. ພໍ່ສົມສັກນີ້ເພິ່ນບໍ່ໄດ້ຢາກໃຫ້ປິດເອົາ ແຕ່ວ່າມັນເນົ່າ. ເນົ່າລະ. ຕັດເອົາເລີຍຫວານີ້ແມ່? ໂອ້ ແກ່ຖົງຢາງໄວ້ປີໜ້າບໍ? ແກ່ຖົງຢາງໃສ່ປີໜ້າ ເອົາໄປໃສ່ຮອບໜ້າຊະວ່າ. ປີໜ້າ. ປີໜ້າເພິ່ນຈະເປັນອີກແມ່ນບໍ່? ປີໜຶ່ງມີເທື່ອດຽວເດ້. ອໍ. ບໍ່ແມ່ນສາມລະດູໃດ໋. ບັນຍາກາດຢູ່ສວນຢາງນ້ອຍປະມານນີ້. ເອົາ. ໃສ່ ໂອ້ ລືມພາຍ. ປ້າ ໂຕໃຫຍ່ຂະໜາດນັ້ນນະ. ໜ່ວຍເມື່ອກີ້ໃຫຍ່ກວ່າໝູ່ແລ້ວເນາະ. ຍັງຊິມີໜ່ວຍໃຫຍ່ຢູ່ຫຼາຍຢູ່. ແມ່ນບໍ່? ມັນຕຸ້ຍ ບາງໂຕກໍຕຸ້ຍບໍ່ຍາວ. ແມ່ວ່າມັນຊິເນົ່າໝົດແລ້ວນະນີ້. ແມ່ນໆ ບໍ່ເປັນນຳຕອນແຕ່ແລກອີ່ແມ່ບໍ່ເອົາຫຍັງມາໃສ່ຫຸ້ມມັນເດ້. ບໍ່ ໃສ່ແຕ່ດົນພຸ້ນລະບໍ່? ໃສ່ແຕ່ດົນພຸ້ນລະຫວາ? ໝາກມ່ວງອັນນີ້ມັນຕ້ອງຮັກສາຍາກນະ ມັນແຊບ ອັນແມງໄມ້ກໍຍາກ. ມັນບໍ່ສົ້ມ ມັນແບບເປັນໝາກມ່ວງມັນໆ. ແມ່ຖ່າຍຮູບໃຫ້ເຮົາແດ່ ຢ່າຟ້າວຕັດ ເຮົາຊິຕັດເອງ.